Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡི་སང་སྔན་ལ་གཏིང་མོ་སྒང་མེ་མེ་ཚེ་འཕེལ་དི་སྐུ་ཚེ་ཡང་མཛད་པ་འཕྲིན་ལས་ངུན་ནི་སྐོར་ལ་འི་ཞག་ཚང་མ་བརྙན་ཐུང་བཞི་བརྒྱུད་དེ་ཁག་བཞི་ན་འི་ཞག་ལ་སྤྱན་ལམ་སྙན་ལམ་མ་ཕུལ་པིན། དེ་ནེ་དེ་རིང་ཡང་འི་ཀ་ཙ་ཡིག་དལ་སྐྱོད་པ་སང་ན་ད་ང་འི་ཀ་མེ་མེ་ཚེ་འཕེལ་ལི་སྐོར་ལ་ཁག་ལྔ་པ་ཁུར་རེ་འི་ཞག་ན་སྐུ་མདུན་ལ་མཇལ་ཡིན། དེ་ནེ་ཡ་སང་སྔན་མ་ཁག་པའི་ནང་ང་ངེ་ཞག་ན་ཞུས་པིན། དེ་ནེ་གཏིང་མོ་སྒང་འོ་དེ་རྐྱེན་ངན་ཞིག་བིངས་སེ་མེ་མེ་གྲྭ་པ་གྲོངས། དེ་སོང་པ་སང་ན་དེ་ནེ་པུ་ལིས་ཁེས་སོང་། ཁེས་སོང་པ་དེ་ན་ཁེ་ན་མེ་མེ་ཚེ་འཕེལ་ཁད། མེ་མེ་ཚེ་འཕེལ་ཁད་པ། མེ་མེ་ཚེ་འཕེལ་ཁེ་ན་ཁ་ཆུལ་ལ་ཁྱོངས། ཡང་ཁ་ཆུལ་ལ་མེ་མེ་བཙོན་ལ་བཏངས། དེ་ནེ་བཙོན་ནི་ན་མེ་མེ་ཡང་མེ་མེ་གྱོང་པོ་ཡོད་ནང་ཡང་ང་ཏང་ཁོ་རང་བཞིན་ནི་ལ་དྭགས་པ་མི་ཡང་ཁ་ལོ་བོར་བ་རིག་སྤྱོད་པ་བཟང་པོ་རིག་ཡ་མ་ཧ་ཚན་ཧ་ལིབ་དེ་ཙམ་མེད་མཁན་རིག་དེ་ནེ་སྐྱོན་མེད་རྫོགས་མེད་ཁ་མེད་ལྕེ་མེད་ཟེར་ར་ཙོགས་ཤིག་ཡ་རབས་སྤྱོད་བཟང་རིག་ཙ་པིག་ལ་དྭགས་པ་ཡིན་ནོག། སྐྱོད་པ་སང་ན་དེ་བཙོན་ནི་ནང་དེ་ནེ་ད་མི་སྣ་ཚོགས་ཡོད་ཀྱག། དེ་ན་མི་སད་མཁན་ནང་ད་རྐུན་མ་རྐུ་མཁན་ནང་ད་བཅོམ་མཁན་ནང་ད་ཁོ་ཡོང་དགོས་པ་ཧ་ལ་བཙོན་ནི་ནང་མི་རྒྱ་རིག་ཡོང་ཆ་མེད། དེ་ཚང་མའི་ཁྲོད་ན་དེ་ནེ་ཡང་ང་ཏང་པུ་ལིས་སི་བཙོན་ཁང་ཡོད་མཁན་ནི་དཔོན་པོ་ཚང་མའི་གཟིགས་སྟངས་ཡིན་ན་དེ་ནེ་མེ་མེ་ཚེ་འཕེལ་ཡང་ཚང་མ་སང་རྒྱལ་ལ་མཐོང་ཡོད་ཀྱག་ཡིན་ན། སྐྱོད་པ་སང་ན་ཙེག་གསུམ་ཞིག་ཙོགས་ཤིག་ནེ་ཙོགས་ཤིག་མེ་མེ་དེ་ན་བཙོན་ཁང་ཡང་བཙོན་ནེ་ཡོད་མཁན་མི་ཚང་མ་ནི་མཉམ་པོ་བོ་རེ་ཐིག་ན། དེ་ནེ་མེ་མེ་ཕིངས་སེ་མེ་མེ་ལ་རེ་སྐོས་ཀྱག། དེ་ན་ལ་ཞིག་ཅིག་ཁེ་ན་ང་ཏང་ཞུས་མཁན་ནང་བཞིན་ལ་དེ་ནེ་ཚར་བ་ཅས། འོ་དེ་ལ་སྤོ་ལ་མེ་མེ་ཁེ་ན་ནི་འཇོན་པོའང་ཡོད་མཁན་ནོག། མེ་མེ་དད་པོའང་ཡོད་མཁན་ནོག། འོ་སང་ལ་མེ་མེ་ཁོ་རང་ས་ཞིང་བད་མཁན་དེ་ལ་མ་བརྩོན་པོ་ནང་ཧུ་ཤར་ཡོད་མཁན་ནོག་སྔན་ལ། ཡོད་པ་སང་ན་དེ་ལ་སྤོ་མ་ན་དེ་ནེ་མ་ན་ཟེར་བོ་མེད་ད་མ་ན་ཁག་ཁུར་རེ་ཚ་ན་ན་མཉམ་པོ་མ་ན་སྐུ་གཞུང་སེ་མེ་མེ་ཅོས་ཀྱག། ཡོད་པ་ཙམ་ཅིག་མེ་མེ་དེ་ཚ་སྤི་ཀ་ལ་རྒྱལ་ལ་ཅོས། ཙམ་ཅིག་དེ་ཀ་འབྲུག་སྒྲ་ཡོངས། ཙམ་ཅིག་དེ་ཀ་ཚོད་མ་བིང་། ཙམ་ཅིག་ཐོན་གོ་ཡོངས། དེ་ན་ཚེ་དེ་ནེ་པུ་ལིས་སི་ཆེན་མོ་ཚང་མ་ཁེ་ན་དེ་ནེ་ཐུགས་སིམ་པོ་ནང་ཐུགས་ཐད་པོ་སྐྱོད་པ་སང་ན་བན་ཅེ་ཁོ་མ་རིན་ཆེན་ཙོགས་ཅོས་ཀྱག་མེ་མེ་ཁོ། ཁྱེད་རང་མ་ན་ག་ཟུག་འདི་ན་ཁད་མ་ན། ཁྱེད་རང་མ་ན་མི་ནོར་རོ་འདུག་མ་ན་རྒྱལ་ལ་འདུག་པ་ཟེར་པ་སང་ན་ང་ཅི་ད་དུ་ཞིག་སོང་ང་མིང་ནང་མ་བཏང་སྤིན་པ། ཕུར་ཕུར་རིལ་རིལ་ཅིག་བཏང་ཆ་ཞིག་སོང་དེ་ཟུག་དེ་ཟུག་ཤི་ཡ། རྒྱ་ག་ན་ཅིག་སོང་པིན་འོ་དེ་སྔར་ཅིག་བཏགས་སེ་འོ་དེ། གྲྭ་པ་ཁྱེད་ནང་ནོག་སན་སོང་། ཡ་དོ་ད་ནང་ཅི་ཟུག་ད་ང་འདི་ངའི་གྲངས་འདི་བཏང་པ་ནང་ཅི་བི་གོ་བ་ཕོག་པ་རྫུན་དུ་ཞིག་ཅི་སོང་། དོ་སོང་ཟེར་ན་ང་ནི་ཁ་དེ་ཟུག་ཅང་ངའི་ཨ་ཟུག་ཞིག་མེད་པིན་མ་ན་དེ་ཟུག་དེ་ཟུག་ཟེར་ད་མེ་མེ་ཁོ་རི་ཨ་ཟུག་པོ་རུང་སྤོ་ཤར་པ་སང་ན། དེ་ནས་ཁྲིག་རག་ད་ཁྱེད་རང་མི་སྟོ། ང་ཅག་ཁྱེད་རང་ཐབས་ཤོད་ནས། མགྱོགས་པ་རེ་ཁྱེད་རང་བུ་ཆ་དེ་ཐབས་ཤོད་ཟེར་པ། དེ་ནས་ཅི་ཁོ་རང་ཡང་པུ་ལིས་སི་ཆེན་མོ་ངོ་ནས་ག་རེ་དེ་ད་དེ་ཙ་ན་ཁྱེད་ན་ཅི་ཐབས་ཤིག་ཅོས་ཟེར་ན་ག་ཟུག་ཤིག་ཡིན་ན། མེ་མེ་ལེགས་ཙོགས་ཤིག་བོ་རེ་སྟིང་ན་དེ་ན་ཕུད་བཏང་ས་ལོག་ཉེ་ན་ནི། ཕུད་བཏང་པ་དེ་དེ་མེ་མེ་ཡ་ཁྱེད་ན་ཨེ་ནེ་ཨ་སི་ལ། མི་ནི་མ་ན་པུ་ལིས་སི་ཆེན་མོ་ནང་ད་ཚུང་ཚེ་ནང་ད་མི་སྣ་ཚོགས་ཤིག་ནང་ཐུག་ཨང་ཐུག་ཀ་ནོག། དོ་ནང་ཟེར་སང་ཟེར་ཀ་ནོག། དེ་ནས་དེ་ད་དེ་ཁོར་ལ་སྤེ་ར་སྐྱ་བ་སྐྱོ་བའི་ཟེར་རིན་རྒྱབ་བིན་འདུག་པ་ཅན་ལ་མ་ཉུང་ཅིག་སྐྱ་བ་སྐྱོ་བའི་མ་ན་ཟན་གཏམ་ཆུ་གཏམ་ཅིག་ཙོགས་ཤིག། ཁ་ཆུ་ལི་སྐད་ཅིག་ཙོགས་ཤིག་དེ་འུར་དུའང་མེ་མེ་ཡ་ཁྱེད་ན་མ་ན་མ་ཉུང་ཅིག་མེ་མེ་ཡ་ཤེས་ཀ་ནོག། དེ་ནས་མེ་མེ་ཚ་སྤོ་ལ་ཨེ་བ་ཅ་སྤོ་ལ་ཨེ་ནེ་ཨ་སི་ལ་དེ་ནས་ད་དག་ས་ང་ད་ པ་གམ་ཟེར་ནོག་ཧ་ལ་པ་གམ། ཊ་མ་ཊར། དེ་ནས་བན་གོ་བི་ཟེར་ཁན་དག་ས་གོ་བི་བཏུམ་ཁན་ཟེར་བ་ཙོགས་ད་ང་ཏང་ཁེ་ན་དེ་ནས་ཀུ་ཤུ་ཀྲམ་ཟེར་བ་ཙོགས་ད་ཤུ་ཀྲམ་ཟེར་བ་ཙོགས་ད། འོ་དེ་རིགས་མ་ན་ཚོད་མ་སྣ་ཚོགས་ཁོ་ཁ་ཆུལ་ལ་ལྟ་བེད་ཀྱག་ངེ་ན་ལེ། དེ་གང་མ་ག་ཟུག་བ་སྤིན་འདུག་ཅི་ཅོ་རུག་ག་ཅོ་དགོས་འདུག། དེ་སྐོར་ལ་མེ་མེ་ཨ་རྒྱུས་སོང་པ་སང་ན་འོ་དེ་སའུན་ཁུ་རི་ཁྱོངས་ཀྱག་ཟེར་མེ་མེ་ནི་ཟེར་འདུག་ནི། ཡོད་པ་མེ་མེ་ཁེ་ན་ཅིག་ན་མེན་ནང་ཁ་ཆུལ་ལི་ཚོ་ནི་ན་ལོས་ཐར་རིག་བོ་རེ་ན་ཕུད་བཏང་ཀྱག་ཡ་ལེ། ཕུས་པ་སང་ན་ད་དགུན་གྱི་ཡ་ཕུས་པི་ན་ཅིན་མེ་མེ་ལ་དྭགས་ལ་ཧྲ་རེ་མ་ཡོང་ང་། མེ་མེ་མ་ན་ཨ་རུ་སྐྱོད་ཁན་ནི་ཐི་རང་ངེ་ན་ལེ། ཀ་ཇ་ངོས་ལ་ལེ་ཧི་མ་ཅལ་ལ། ཀ་ཇ་སྐྱོད་དེ་ནི་ཨེ་ནི་ཀ་ཇ་ཁུ་ནུ་སག་དེ་ཁོ་ལ་མང་པོ་མེ་མེ་ཁོ་རིན་འཇུག་ཀྱག། དེ་ན་ཁེ་ན་མེ་མེ་ཁོ་རང་སང་ལ་འོ་ན་ཐག་ཐག་ཆ་ན་མ་ཁ་སྤང་ཡོད་ཀྱག་པ། ཡང་ཀ་ཇ་ཁོར་དེ་ཁོ་ལ་འོ་དེ་ཤལ་ཐག་ཆ་ཐག་ཐག་ཆ་ཡང་དེ་ཟུག་མ་ན་དེ་ང་ཏང་ཀམ་བལ་ཐག་ཆ་ཙོགས་དེ་ང་ཏང་ཅི་ནོག་ད་ང་ཏང་དེ་མ་ན་ཤོལ་ཙོགས་སུ་དེ་ཐག་ནོག་པ་ཧ་ལ་ཞང་ཆ་ནི་ནོག་པ། འོ་དེ་ཐག་ཆ་ལ་ཁེ་ན་ཀ་ཇ་པ་ཀ་ཇ་ཁོར་ཀི་ནོར་ཁོར་ལ་ཧོལ་ལ་ཧོལ་ལ་རང་ད་ཡོད་པིན་ན་མེད་པིན་པ། དེ་ན་དམིགས་བསལ་ལི་ཀ་ཇ་གུན་ཀི་ནོར་གུན་ལ་ཁེ་ན་འོ་དེ་ཡ་ཟུག་ཁྲིམས་ཡོད་ཀྱག་མང་པོ་ལེ། ཡོད་ད་མེ་མེ་ཁོ་རང་མཁས་པ་སོང་པ་སང་ན། དེ་ན་ཁེ་ན་མེ་མེ་དག་ས་དེ་ཆ་ལ་དེ་ཀ་ཇ་ནང་དེ་ཀ་ཇ་ཁོར་དེ་ཀི་ནོར་ཁོར་རི་དེ་ཤོལ་ལེ་བམ་ཁོང་ཤོལ་ལི་ན་མ་དག་ས་ང་ཅན་སོང་སོང་ནོག་པ་མ་ན། ང་ཏང་ཤོལ་ལི་ན་ཁེ་ན་མ་ན་ཁོང་མཁས་པ་ནོག། ཀ་རུང་ས་ཀ་ཇ་ཀི་ནོར་རི་ཤོལ་མ་ན་ཡོང་འདུག་ང་ཏང་ཧ་ལ། མ་བདེ་མོ། ཌི་ཛའིན་བདེ་མོ་ཅན་ན་དེ་ཚང་མ། འོ་དེ་ན་དེ་ཚང་མ་ཁེ་ན་ཡར་རྒྱས་གོང་འཕེལ་བཏང་ཆ་སི་ནང་ནི་ཡང་མ་ན་ང་ཟེར་ཆ་ལ་མེ་མེ་ཚེ་འཕེལ་ལི་ཀ་ན་འོ་དེ་མ་ན་རྒྱ་ལ་དེ་ན་མེ་མེ་ཡང་ཞབས་ཕྱི་ཞུས་ཀྱག་ཟེར་འདུག། ཀ་ཇ་ཁོར་དེ་ཁོ་ལང་ཁོ་ཁོ་རེ་ཡ་ཐག་ཆ་ཅོ་ཐག་ཆ་ཅོ་ཆ་ལ་ཁོ་ང་ཅན་ཡོད་ཀྱག་མ་ཐག་ཆ་ཁོ་རང་ཅོད་ཀྱག། ཡོད་པ་སང་ན། དེ་ཀ་ན་སྣ་མང་པོ་མེ་མེ་ཨ་ན་དེ་ངོ་ན་ནས་ཀྱག་དེ་ན་མེ་མེ་ཁོ་རང་ཤེས་ཀ་ནི་སྤ་སྤེ་ཀ་ཇ་པ་བཏང་པ་སང་ན་ད་ཅི་ནང་མེན་ནང་ཀ་ཇའི་ནང་ང་ད་བལ་ལ་རག་ལ་སེ་དེ་ནས་ཙམ་ཅིག་ཡོན་ཏན་ཡོད། དེ་ནས་ང་ད་ཡོན་ཏན་བ་གེ་ཛ་དེ་བུ་ཚ་ཡིན་འགྲོ་བུ་མོ་ཡིན་འགྲོ་ཚང་མ་ཀ་ཇ་དེ་ནས་ང་ད་ཕྱག་ལས་ཡིན་ནོག་པ། བལ་ལ་རག་ལ་སེ་ཡོད་ཀ་ནི་ལས། དེ་ན་བལ་ཁལ་ཆ་ད་ཤལ་ཅོ་ཆ་སྣམ་བུ་ཅོ་ཆ་ད་ཀ་ཟུག་ཤིག་ཅོ་ཆ་ནང་དེ་ནང་ཅི་ནང་མེན་ནང་ཀ་ཇའི་དེ་འོ་དེ་དེ་ཁེ་ནང་ཨིན་ཌས་ཊྲི་ནང་ངེ་ནེ་དེ་ད་ཡར་རྒྱས་གོང་འཕེལ་ཡོང་ཆ་སི་ནང་ནི་ཡང་མེ་མེ་མང་ཉུང་མ་ན་མེ་མེ་ལག་ཡོད་ཀ་ནང་མེ་མེ་རོགས་རམ་ཡོད་ཀ་ནི་སྤེ་ར་དང་ངེ་ན་ལེ། ད་ཅི་ནང་མེན་ན་ཀ་ཇ་བན་ཅིག་འདུག་སེ་དེ་ནས་ཡར་ལ་ལམ་བེ་ནི་བེ་ནི་ཨེ་ནེ་ཀ་ཇ་རྒྱུ་དེ་དེ་ངོས་པ་ན་ང་ཏང་དག་སེ་མུ་ན་ལི་ངོས་སི་ལམ་ན་བིང་ཡོངས་པིན་ན་ག་ལེ་ཤིང་ཀུན་ལ་ན་ཟངས་དཀར་ན་བིང་སོང་སྤིན། མེ་མེ་ཨེ་ནེ་ཟངས་དཀར་ན་བིང་སོང་ཀྱག་ཤིང་ཀུན་ལ་ན། དེ་མེ་མེ་འོ་དེ་ས་སེ་སོན་ནང་ཚང་མ་ཁུ་རེ་ད་ཀ་ཇ་སོང་སེ་འོ་དེ་ཡང་མ་ན་སོ་མ་སོ་མ་སྣམ་བུ་ཅོ་ཆ་ཐག་ཐག་ཆ་དེ་ཟུག་གི་རིགས་སི་ཡོན་ཏན་མ་མང་པོ་སྦྱངས་སེ་ཁུ་རེ། དེ་ནས་མེ་མེ་ལོག་སེ་སླེབས་ཀྱག་ཉེ་རང་ལེ་དེ་མོ་ཙང་། དེ་སླེབས་སེ་སྟིང་ན་ཨེ་ནེ་དག་ས་ཟེར་ཆ་ལ་ང་ཚོར་ཆ་ལ་དེ་མོ་ཙང་ཁེ་ན་ད་རེས་ང་སྔ་ན་དང་ང་སྔན་མེ་ན་བཞུགས་ཁན་ཙོགས་ལ་དེ་མོ་ཙང་ངུ་ལ་དེ་ཙ་ན་ཚོད་མ་དེ་ཟུག་བཏབ་ཆ་སི་མ་ཚིར་ཁེག་མ་ཨ་ཟུག་ཤིག་མེད་ཀྱག་སྔན་མ། འོ་ད་ཉུང་མ་རེ་ལྡུམ་རེ་འུ་སུ་རེ་ཉུང་བཞི་རེ་དེ་ཟུག་རེ་ཏམ་ཉུང་བཞི་ཡོད་པེ་ན་བསམ་མེད་ད་ཡ་མ་ན་མ་མ་ང་ཅན་ཡོད་ན་ཡ་ལ་ཕུག་ཅི་ཡོད་ད་བསམ་མེད་ད་དེ་སྔན་མེ་དེ་ཨ་ཟུག་ནི་ཡ་ཆང་ལུང་ནི་ན་ཡོང་འདུག་པ་ལ་བག་སྟོན་རེ་ལུང་ནི་ཡ་ཟན་ཞིམ་པོ་བྱེད་པའི་ལྡེ་མིག་ཤོད་ཟེར་རེ། ཟན་ཞིམ་པོ་བྱེད་པའི་ལྡེ་མིག་ནི་བཙོང་དང་སྒོག་པ་ལ་ཕུག་གསུམ་ཟན་ཞིམ་པོ་བྱེད་པའི་ལྡེ་མིག་ཡིན་ལོ་པ་རེ། བཙོང་དང་། ཟན་ཞིམ་པོ་བྱེད་པའི་ལྡེ་མིག་ཡིན། ལྡེ་མིག་ཤོད་ལོ། ཟན་ཞིམ་པོ་ཅོ་ཆ་སི་ཀུ་ལིག་ཅིན་ཟེར་ནོག་ད་ལེ། བཙོང་དང་སྒོག་པ་ལ་ཕུག་གསུམ། ཟན་ཞིམ་པོ་བྱེད་པའི་ལྡེ་མིག་ཡིན། བཙོང་ནང་སྒོག་པ་ནང་ལ་ཕུག་ཚང་ཀ་ཁ་ཇི་སྤྲོ་ཅན་ཅོ་ཆ་སི་ཀུ་ལིག་ཡིན་ཟེར་ཀྱག་པ་ད་དེ་མ་ལ། དེ་ཟེར་ཚོ་ལ་བཙོང་རེ་སྒོག་པ་ད་མེད་པིན་ན་བསམ་མེད་མ་ན། བཙོང་དེ་ཙ་ན་མ་ན་ཡང་ལ་དྭགས་ལ་མ་ན་མེད་ད་ཉེ་རང་ལེ་མ་ན། ནུབ་ར་བཙོང་ལྟ་བེད་ཀྱག་མ་ན་ནུབ་ར་ན་ཁྱོང་འདུག་ལེ། ང་ཅག་ཚུང་ཚེ་ཙ་ན་མ་ན་བཙོང་ཞིག་མ་ན་དེ་ན་ང་ཅི་ཤང་ལ་གྲོང་པ་རང་ག་བཙོང་བཏབ་ཁན་ཅིག་མ་ན་མ་མཐོང་མ་ན། ནུབ་ར་ན་ནི་ཙོང་སོན་ཁྱོང་ཅན་ནུབ་ར་ན་ཙོང་ཁྱོང་སེན་ཙོང་ཟེར་ཁན་ནི་ཙོང་ཅིག་ཁྱོང་བ་ཐོང་ཡ། དེ་ཚང་མ་སྟིང་ན་ཡ་ནོག་མ་ན་དག་ས་ཡར་རྒྱས་གོང་འཕེལ་སོང་སེ་ནོག་དེ་ཚང་མེད་ཀྱག། སོང་པ་ད་དག་ས་ད་མེ་མེ་ཚེ་འཕེལ་ཁེ་ནང་དེ་ནི་ཨ་ན་བུ་དེ་ཡོང་སེ་དེ་ནི་ཁོ་རི་ཁང་པ་ཡོང་སེ་ཨ་ང་ཡོང་སེ་མེ་མེ་ཡང་ས་ཆ་ཅིག་ཆུང་ངུན་ཅིག་ཁོང་ཡི་དཔལ་ཆེན་པི་སི་ཊིང་ཟེར་ཁན་ནི་ས་ཆ་ཅིག། སྒང་གཡོག་མའི་ཆུ་ཚན་ན་ཡོང་ཅན་ངེ་རང་ལེ་སྒང་གཡོག་མ་ད་མ་ན་ཡུལ་ལི་དཀྱིལ་ཁོ་རང་ལེ་ནོག་ད། ཨ་ན་ཙེ་རེ་དེ་སྟིང་ན་ལར་ཚ། དེ་ཡོངས་པོ་ན་ཨང་དེ་ན་ཝན་ལག་སྒང་གཡོག་མ་གཞུང་པོ་ཁོ་རང་ནོག། མ་ན་གཞུང་པོ་ཁོ་རང་། དེ་ནང་ཡང་སི་ཊིང་ཟེར་མེ་མེ་ཞིང་ཡོད་དེ་ཁོར་པོ་ར་སྟ་ནེ་ནོག་ཡང་མ་ན་ཨང་ནང་དེ་ཚང་མ་སང་ཧ་མོ་སྐྱོད་པ་དེ་ཀ་མེ་མེ་པ་དེ་ཚོད་མའང་ཏབ་ཡོད་ཀྱག་ཞིང་ཡང་ཏབ་ཡོད་ཀྱག། དེ་ཀ་དག་ས་ང་ད་ཆུ་ལི་ཀུ་ཤུ་ཕ་ཏིང་ངར་ཅན་སོང་སོང་ནོག་མ་ན། སྐྱོད་པ་འོ་དེ་སི་ཊིང་སི་ན་དེ་ནས་མེ་མེ་གོ་མ་རང་མ་ན་པ་གམ་ཏབ་ཀ་ནོག། གོ་བི་ཏབ་ཀ་ནོག། དག་ས་གོ་བི་དུམ་ཁན་བན་གོ་བི་ཟེར་ཁན་ང་ད། དེ་ནས་ཤུ་ཀྲམ་ཏབ་པ་ཙོགས་ཟེར་ར་ཙོགས། དེ་ནས་ཀུ་ཤུ་ཀྲམ་ཟེར་ར་ཙོགས། འོ་ཙོགས་ཚོད་མེད་མ་ན་སྣ་མང་པོ་ནི་མེ་མེ་ཅི་ནང་མེད་ནང་། གཏིང་མོ་སྒང་ང་གོ་མ་མ་ན་མེད་ཁན་ནི་ཚོད་མ་སྣ་ཁ་ཅིག་ཁེ་ན་མེ་མེ་གཏིང་མོ་སྒང་ཁྱོངས་ཀ་ནོག་དེ་ཙ་ན། ད་དོང་ཁེ་ན་མ་དཀོན་མོ་ཡིན་ཀ་ད་མ་ན་རབ་བྱེད། མ་ན་རང་བཞིན་ཡོད་ལ་བརྟག་དཔྱད་ཅོ་ཅེས་སི་སྤེ་ར་ཡིན་ནོག། ཡོད་ཚོར་ཁན་ནི་སྤེ་ར་ནོག། གལ་ཏེ་ཁྱོངས་སེ་ག་ཡིན་ན་བདེན་པའི་དེ་ནི་གཏིང་མོ་སྒང་ཁོ་རང་གོ་མ་སླེབས་སེ་ན་དུ་བ་སང་སྔར་ལ་ཡང་ལ་དྭགས་སི་ཡང་ཁག་རེ་ཡ་སླེབས་སེ་ཡོད་པིན་ན། ཡིན་སྔོན་མ་ན་ཡང་ང་ཏང་ལྟ་སེ་ཁྱོངས་ན་དེ་རིང་ཡང་ཉེ་རང་ལེ། མ་ན་ཧིས་ཊོ་རིག་ང་ཏང་རྒྱལ་རབས་སི་ན་འདི་ནང་འགྲིག་ཅེས་སི་ཨ་ཟུག་ཡིན་ནོག་ན། ང་ཏང་ལ་དྭགས་ལ་མ་ན་མེད་ཁན་ནི་ཅ་ལག་ཅིག་མིག་ཕི་ལོག་ཅིག་ཡ་སོང་སེ་ཁུ་རེ་ཁྱོངས་སེ་ཁོར་བརྩོན་འགྲུས་ཅོས་སེ་ཨི་ཏུ་ཅོས་སེ་དོ་ལ་ཅམ་ཉ་ར་ཅོས་སེ་ཁྱོངས་སེ་དེ་ནི་ང་ཏང་ལ་དྭགས་ལ་མགོ་ན་ཕར་ལ་བཙུགས་སེ་དེ་སྨིན་ནེ། དེ་ནས་ཡང་སྔོན་ལ་ཁེ་ན་ཨི་བོ་སྨིན་འདུག་ཟེར་ལམ་སྟན་དེ་རིང་ང་ཏང་ཙམ་ཅིག་ད་ཊ་མ་ཊར་ན་ཚོད་མ་ནང་ད་མ་སྣ་ཚོགས་སྟབས་སེ་ལོག་ད། འོ་དོང་ནི་ཡང་དེ་ཡིན་ན་དེ་ནས་མེ་མེ་ཚེ་འཕེལ་ལི་མ་ཧྲན་ཏེ་ང་ཏང་མི་མང་ས་ཞབས་ཏོག་ཡོད་ནོག་ཧ་ལ། དེ་མ་ཕྱོགས་ཤིག་ཅིག་ན་དེ་བའང་ཡང་ཁག་ཅན་ཡིན་ནོག་སྤེ་ར། སྐྱོད་པ་ལ་ད་མེ་མེ་ལོག་སེ་སླེབས་རྒྱ་ན་ཅི་ནང་མེ་ནང་མེ་མེ་ས་མིག་འཇོག་དེ་ཡ་རིག་པ་སེ་འདུག་སྐག་ཉེ་རང་ལེ་ད། མེ་མེ་ཡང་གོ་ཤང་ཕེད་ཀྱག་ད་འདི་ན་འོ་ན་ཨ་ཀ་བཙོན་ལ་བཏང་ཅེས་པོ་ད་ཁོ་རང་སྤེ་ར། འདི་ན་མ་ན་ཁ་ཆུལ་ལ་ཆ་ཅེས་པོ་ཁོ་རང་ཁེ་ན་རྫ་ནང་ཞག་མ་ 10 15 གོ་རེད་ཀྱག་པ་ནི་འགྲུལ་ལེ་སོང་སེ་ནོག་པ་ནི། ཁོ་རང་ཁ་ཆུལ་ལ་སླེབས་ཅེས་པོ་ཁོ་རང་མ་ན་རི་ཅར་ཡོད་ཀྱག་རེ་ས་ན་ལེ། བཙོན་ལ་འདུག་ཅེས་པོ་དང་དེ་ནི་དེ་ན་ནག་མཐོང་ཀྱག། ང་ད་མེ་མེ་ཡང་ཙ་པིག་ད་རྒྱབ་པ་རིག་པ་སེ་འདུག་པ་ཚང་ན། དེ་ནི་ཡང་ཚང་མ་སང་མེ་མེ་ཡང་མ་འདྲ། མེ་མེ་སང་ཡང་མ་དེ་ཙམ་ཞིག་ཚང་མང་སེ་ཀུ་ཅོ་མ་བཏང་བ་ཀེར་ཀེར་ཀར་ཀར་མ་འབའ། དེ་གཞུང་བ་ཡང་ཙ་པིག་འཇོག་དེ་ཨ་རིག་པ་སེ་བབ་བུད་བུད་ཀྱག་ཉེ་རང་ལེ། ད་འོ་དེ་དེ་ཨ་ང་ནང་ཁུག་སི་མེ་མེ་ལྷོ་ལྡན་ཟེར་ཁན་ཡོད་ཀྱག་ཡོད་དེ་ནོག་ཉེ་རང་ང་ཞ་ཐོང་མེ་མེ་ལྷོ་ལྡན་ད་མ་ན་ལོ་ 100 ནང་གྲངས་ཤིག་འདུག་ཏིག་སོང་། 100 ནང་ཞིག་འདུག་མ་ཟེར་ཚ་ཡ་མ་ན། ང་ཐོང་མེ་མེ་ལྷོ་ལྡན་ང་ཐོང་ཤེས་སུག་མ་ན། མེ་མེ་ལྷོ་ལྡན་པོ་ཁེ་ནང་མ་ན་ངལ་བ་ཅན་ནི་ནོག་སྡིག་པ་རིག་དེ་ཙམ་ད་སན་མེ་ཟེར་ང་རང་ཟེར་ཁན་ཙོགས་ལ་ཕྱུག་པོ་ཁ་ཅིག་མེད་ཡོད་མེད་ཀྱག་པ། མ་ཤེད་ཅན་ཡོད་ཀྱག་ནི་མེ་མེ་ལྷོ་ལྡན་མ་ན་ལེ། ད་མེ་མེ་ཨི་ཚེ་འཕེལ་ནང་ལྷོ་ལྡན་གཉིས་ཀ་ད་ཀ་ར་སང་མ་ན་མེ་མེ་ལྷོ་ལྡན་རེ་མེད་ཀྱག་ནི། ཡིན་ན་ཟོ་ཁྲི་ལེ་རབ་ན་ཉེ་རང་ལེ་མ་ན་ལྷོ་ལྡན་ནི་ཀ་ལོ་ཨ་མེད་ཀྱག། དེ་ཕི་ཡ་མེ་མེ་ཚེ་འཕེལ་ལ་པ་ཏ་ཀྱག་ལྷོ་ལྡན་ནི་ན་ཅིག་ཁྱུད་ཡོད་ཟེར་ཁན་པོ་གཏམ་ཅིག་བཤད་ཡོད། དེ་ཕི་ཡ་ལྷོ་ལྡན་ན་འདྲ་ན་མེད་ཀྱག་མེ་མེ་ཚེ་འཕེལ་མ་ན་ནང་ཁུག་པའི་ལྷོ་ལྡན་ཟེར། ལྷོ་ལྡན་ག་ཟུག་ཤིག་ཡོད་ཀྱག་ཟེར་ན་ཉེ་རང་དེ་ཙ་ན་དག་ས་ང་ཏི་གཏིང་མོ་སྒང་ངི་ལར་ཚ་འོ་རོང་པ་ཟེར་ཁན་ཡོད་ཀྱག་ཡོད་དེ་ནོག་གྲོང་པའི། དེ་འོ་རོང་པའི་ཁང་གཡོག་པའི་ཀ་དག་ས་མི་འདུག་པ་ག་རེ་གར་ཕངས་མ་ན། འོ་རོང་པའི་ཁང་གཡོག་པའི་ཀ་ཡོད་ཀྱག་ཉེ་རང་ལེ་རྟོག་མ་ན་པུར་པུར་ཅིག་ཅོང་ཅོང་ཅིག་ཆེན་མོ་ཡོད་ཀྱག་ལེ། དེ་ཀ་མ་ན་མར་བར་ལུགས་སེ་ཡོང་ཅན་ལོ་པ་ག་རེ་ད་ཅི་བ་ལུགས་སེ་མི་དེ་མར་བོ། མ་ན་རྡོ་པུར་པུར་ཅིག་ཅོང་ཅོང་ཅིག་ཆེན་མོ་ཡོད་ཀྱག་ཉེ་རང་། དེ་ལྟག་པའི་ཀ་ཡང་རྟོག་མ་ན་ཀྱུང་ཀྱུང་ཅིག་མ་ཅོང་ག་རེ་རྡོ་ཆེན་མོ་ལྟག་པའི་ཀ་ཀ་ལེ་ཡོང་ཅན་ལོ་ཡ་ལེ། དེ་ནི་འོ་དོ་ཡོག་ག་ཕངས་སེ་ན་ཆེད་ཀྱག། སོང་པ་དེ་ཁྱོག་ཐོང་གང་མ་དེ་ཡོག་པ་ན་པད་ཨི་ཟུག་རྡོ་ནེ་ནེ་ཟུག་ཨ་ལྟག་པའི་ཀ་སྐྱག་ཆ་སི་ཨ་ཟུག་ཅོ་དོ་མ་ན། མི་ཡང་ཤེད་ཙམ་ཅིག་འདུག་འགྲན་བསྡུར་བཏང་ཆ་སི་ཐབས་ཤིག་ཡིན་ཀྱག་མ་ན་ཡུལ་ལ། མ་ན་མི་སུ་ཁྱོག་ཐོང་དེ་ཀ་ཡོང་ནང་བརྩོན་འགྲུས་ཅོ་ཀྱག་འོ་དེ་ཡོག་པོ་ན་ཏོག་ནེ་ནེ་ཨ་ལྟག་པའི་ཀ་བཏང་ཉན་ན་དེ་ནི་མི་མ་ཤེད་ཅན་སྟོབས་ཅན་ཤུགས་ཅན་དེ་ཆ། མང་ཁྱ་ལ་ཁེ་ན་མ་ན་དེ་སྐེད་པ་ཚག་པའི་རྡོ་སྟེ་ཡང་ཉན་ཅ་མང་ཁྱ་ཡི་ཙམ་ཅིག་ཁྱོང་ཉན་ཅ་ཁ་ཅི་ཡ་ད་མ་ན་ སྦུན་སྦུན་རེ་ང་ཙོག་རེ་མ་ན་མུ་ཇུ་དེ་ཐེག་ས་མེད་ཀྱག་སེ་ཀ་ན་དེ་ཡོད་དོ་ཨ་ཟུག་ལྟ་ག་ཐེག་ཆ་སྐོར་རེ། སུ་ཨེ་ནེ་ཡང་ཤེད་ཅན་རེ་མ་ན་དེ་ཚག་པ་ལེབ་སུ་ཤེད་ཅན་ངོ་ནི་ཅབ་ཨ་ལྟ་ག་ཁོ་རང་རྡོའི་ཀ་རྡོ་ཀལ་ཆ་ནོག་པ། ད་ཅིག་ཅིག་པོ་ཅོང་ཅོང་ཡོད་ཀྱག་ཡེ་ཟུ་བ་དེ་ལྟག་པའི་ཀ་ཁེ་ན་ཨ་དེ་རྡོ་ཀལ་ཆ་ཟེར་ནོག་ན། དེའོ་མ་ན་ཡུལ་ལ་ཡོད་ཀྱག་མ་ན་འོ་དེ་རྡོ་མི་ས་མ་ན་ཁུ་རེ་ཁུ་རེ་མ་ན་ཟི་ནི་མ་ཡོང་ཆ་ལོ་པ་མ་ན་པི་པི་སོང་སྟེ་དྲི་མ་ཤག་སེ་ཡོང་ཆ་རེ་ན་སྔན་མེ། དེའོ་དེ་ཡུལ་ལི་ཡང་ཕོ་ཁུ་རི་ཡང་ཨ་ཟུག་ཤི་ཡོད་ཀྱག་དིང་མོ་སང་ལར་སེ་ང་ད་འོ་རོང་ཁང་ཡོད་བ། ཡོད་པ་འོ་དེ་མེ་མེ་ལོ་ལྡན་ཁྱོག་ཐོང་ཙ་ན་ཡིན་ཀྱག་ངེ་ན་ལེ་ལྟ་སེ་འདུག་སྤ་དེ་ཀ་ཇན་ཇན་ཡོད་པའི་ན་ས་མེད་ད་ཁོ་ངལ་བ་ཅན་ཡོད་ཀྱག་ལ། ད་མང་པོ་ཡོང་སེ་སུ་རྒྱ་ཚེག་རེད་ཀྱག་སུ་རྒྱ་ཚེག་རེད་ཀྱག་ཅིག་ཅིག་རུབ་བབ་ཙེ་ཨ་ཀ་བཏང་སྤ་མ་ན་ལྟག་པའི་ཀ་སྟེགས་བཏང་སྤ་སང་ན། ཧ་མ་དྲག་པོ་འདུག་བ་ཡིན་མི་མ་དྲག་པོ་འདུག་ད་ད་ཚང་མ་ལ་ལུག་ཅོས་ཀྱག་མ་ན། ཁོ་མ་ན་སྤོས་པ་ཡ་སྐད་བཏང་སེ་མ་ན་བ་མ་དྲག་པོ་འདུག་ཟེར་མ་ན་ཐ་ཅོས་ཀྱག་ངེ་ན་ལེ་ཚང་མ་ལག་ལག་བཏང་སྤ་སང་ན། དེ་ནས་ཡང་ཡོང་ང་ཕག་པ་དེ་ནས་ལོ་ལྡན་མར་གོ་ད་འདུག་པ་བ་ཁྱེད་རང་ཅི་ཡང་མར་གོ་ད་ན་ཁྱེད་རང་ཉན་བ་ཡོད་ཟེར་མེད། ད་ཁོ་སྡིག་པ་རིག་ཇན་པར་ཡོད་པ་ཨང་ལ་སྐྱར་འགྲོས་ཀྱག་ལོ་ལྡན་ལ་ཚིག་པ་འཁོལ་པ་སང་ན་ལོ་ལྡན་སོང་ཟེར་ན་ངེ་ན་རེ་ཆང་གཡོག་པའི་ནང་ལུག་པ་ཆང་གཡོག་པའི་ཡང་ཁུར་རེ་ནང་རྡོ་ཨ་ཀ་སྟེགས་མ་སྟེགས་པ་མ་ན་ཁུར་རི་ཁང་པ་ངོ་ད་ཁུར་ཁྱོང་སེ་དེ་ནམ་འགྲོ་ལས་སྟར་གེ་ད་ཕངས་སེ་སོང་ཀྱག་ངེ་ན་ལེ། མི་ཁུ་གཉིས་གསུམ་ཅིག་ཡིག་ངེ་གི་རི་ལེ་རི་ལེ་ཐེ་རེ་མེ་རེ་ལོག་སེ་སླེབས་སོང་ལོ་ཨ་ཀ་ལོ་ལྡན་ནི་མ་ན་ཆང་གཡོག་པའི་ཡང་ཁུར་རི་ན་ཁྱེར་རེ་འོ་ཙོ་ཡོད་ཀྱག་ལོ་ལྡན། འོ་དེ་མེ་མེ་ཁེ་ན་མཛའ་བོ་ཟེར་ནང་དུཤ་མན་ཟེར་ནང་དགྲ་བོ་ཟེར་ནང་མ་ན་ལོ་ལྡན་ཡོད་ཀྱག་ག་ཁེ་ན་མ་ན་དུས་མང་པོ་དེ་ནས་ཡང་མེ་མེ་ཚེ་པེ་ལང་མ་ན་ལོ་ལྡན་ལ་ཚེ་སུར་ཆད་ཀྱག་འོ་དེ་དུས་སི་ཡང་ངེ་ན་ལེ་ད་དེ་བར་ཅིག་ག་དེ་ནས་ཅི་སྐྱོད་ཀྱག་ཟེར་ན་ཡང་དེ་མོ་ཡང་སྣ་ལུག་ཞིག་ངན་པེག་ཤར་ཚོགས་ངེ་ན། ཅི་སྣ་ལུག་ངན་པ་ཤར་ཚོགས་ཟེར་ན་དག་ས་ང་དེ་ལར་ཚ་ཟེར་ཚེ་ཅུ་སེ་ན། གྲོང་པའི་ཨ་བ་ལེ་ནང་ཕྲུ་གུ་གཉིས་ཀ་དེ་ལ་ཤོ་སེ་ག་ཡིན་སྐྱེ་ག་ལུད་ཀལ་སེ་ག་ཟེར་ཐིག་ཡོད་ད་ལུད་རེ་ག་ལུད་ཅིག་བོང་ལུད་སྐྱ་ཙ་ན་ཡིན་ཐིག་ཡོད། ལུད་རེ་ག་ཟེར་ཐིག་སོང་། ཨ་བ་ཕྲུ་གུ་གཉིས་ཟེར་ཟེར་ཅིག་ཟེར་ཟེར་ཅིག་སོང་ཅིག་ཟེར་གཉིས་ཟེར་ནས་ཟེར་སྤ་ཅིག་དེ་ཕྲུ་གུ་རིག་པོ། ཨ་བ་སུ་ཅིག་ཟུ་བ་ཕུལ་ཕུལ་ཅིག་བཏང་བཏང་སྤ་སང་ན་ཨ་བ་རྒྱལ་སོང་ཟེར་ན། ཨ་བའི་དེ། ང་ཏང་ལྟག་ཆུ་ཟེར་ནོག་ཕ་ལ་ཨི་ཡོ། ང་རྡོའི་ཀ་ཕོག་ཟེར་ན་ཡང་འོ་ཟུ་བ་སྐྱ་ཅིག་བཏང་ཟེར་ན་དེ་ནས་ཀ་གྲོངས་སོང་པ་སང་ན། ཡང་དེ་བ་ལ་ཁེ་ན་མ་ན་ཀུ་ཅོ་ཧྲན་ཏེ་བིང་། ཀུ་ཅོ་བིང་སེ་ཨེ་ནས་ཡང་ག་ལེ། མ་ན་ཡུལ་ཁུ་རི་ན་རྩེ་མ་མ་ཡེ་ན། རྩེམ་ཆ་ཅིག་ཐབས་ཤོ་སེ་འགྲོ་པ་ད་ང་ཏང་དེ་ཕྱི་མི་སུམ་རྩེ་དགོ་པ་མེམ་བར་ཟེར་ར་ཚོ་ང་ཏང་དེ་ཀ་ཟིལ་ད་རང་བཞུགས་སེ་འགྲོ་དེ་རིང་དགོ་པ་མེམ་བར་དེ་ཚང་མ་ཡོད་དེ་ནོག་པ་ད། དེ་པོ་སང་རྩེ་མ་མ་ཡེ་ན་ཡང་པུ་ལི་སི་ཀ་སླེབས་པ་ནི་ཐི་རག་ཀེས་པོ་ལེ། ཡུལ་ཤོག་པུ་ལི་སི་ཀ་སླེབས་པ་ཡིན་ནི་ཁོ་པུ་ལིས་ཕུད་ཅ་ན་ཡིན་ན་ལེ་པུ་ལིས། ལེ་ངོས་ན་ཡོངས་པིན་ན་ག་རེ་ཁ་ཆུལ་ངོས་ན་ཡོངས་པིན་ན་ག་ན་ཡོངས་པིན་ན། པུ་ལིས་ཤིག་གི་སྐར་མ་གཅིག་པེག་ནང་། ཀྱོག་གསུམ་པེག་ཡོངས་སེ་ན། མ་ན་ཏིང་མོ་ཟ་ཡུལ་ལིང་མ་ནེ་མ་ན་མཚན་མཚན་སྒུར་ཀྱག་མ་ན་ནི། ཨ་ཡོང་འདུག་ལོ་ངེ་རང་ཟུག་ཟུག་པ་ཉུང་། དག་ས་དེ་ལམ་པོ་ལ། རྟའུ་པའི་ཁང་པ། མ་མཐོན་པོ་ནང་ཨ་ཁྲེལ་ལ་མ་ན་སྤམ་ཤ་ནི་ནོག་ཡ་རབ་རབ་གསལ། རབ་གསལ་གཉིས་གཉིས་བཏང་སེ་དེ་ནས་མཐོན་པོ། སྔོན་མའི་ཐོག་ཚད་གསུམ། ཐོག་ཚད་གསུམ་པོ་མ་ན་ཐོག་ཚད་བཞི་ལྔ་ཙོགས་མཐོང་བཏང་སེ་ནོག་པ་ད་ཡོག་ན་ཕ་ལ། གོ་མ་ཆར་ཚིག་བཏང་སེ་ཁེས་ཀ་ན་ཡིན་ན་ཨ་ཟུག་པོ། ཀུར་སི་ཁོ་རང་པོ་མཐོན་པོ། པ་མ་ན་མཁར་ཙོགས་མཐོང་ནོག། ཡི་ཁང་པ་སུ་ཡིན། ཟེར་ལོ་ངེ་རང་ཨ་ཧ་ཝལ་དར་བོ་དེ། ཡོ་སྟ་པིན་མ་ལེ་ཟེར་པ་ཅིག་ལོག་པའི་ཀ་ལྟོགས་ཁོ་ཟེར་ལོ་ངེ་རང་ཅི་པེན་ཟེར་ནི་ཅི་ཆེ་ད། ཁོ་ལོག་པའི་ཀ་ལྟོགས་ཟེར་ལོ། འོ་ཟེར་ནི་སྟ་པིན་ཁེས་ཀ་ངེ་རང་ལ་ད་དེ་ཙ་ན་ཁེ་ནང་མི་ཚང་མ་མ་མང་པོ་དེ་ངོ་ལ་ཅང་མཐོང་མ་མཐོང་ཡོན་ཏན་ནང་ཡོན་ཅི་ཡོད། དེ་ནས་ངོ་མིག་སྲུང་སེ་ཡོད་ཀྱག་འཇིགས་མཁན་ཡོད་ཀྱག་འོ་ཙོགས་སི་པུ་ལིས་ཟེར་མཁན། ཟེར་བ་འདུག་དེ་ཙ་ན་ང་རང་བློ་བཟང་ཉི་མ་ཟེར་མཁན་འདུག་མ་ན་ཅོབ་ར་ཞིག་ཡིན་ཀྱག་པ་དོ་ཡོངས་སེ་ཁོ་རང་ལྟེ་ཀ་ན་མ་བབས་པ་སྟར་ཆག་གསུམ་བཞི་ད་མ་ན་ཁོ་རང་དེ་དགོ་པ་ངོ་མེམ་བར་ངོ་ལ་བཏང་སོང་ཅན་ལོ་པ་ཡུལ་ངོ་ལ་ནི་ཨ་སེ་དེ་བསྟན་འཛིན་ཉི་མ་ཁེ་ན་མ་ན་ དེ་ནི་ཅོབ་ར་སི་ཡིན་ཀྱག་ལོ་པ་ལེ། ཀ་མི་ཤི་ནར་ཅིག་ཡིན་ན་ཏ་སིལ་དར་རི་ཅོབ་ར་སི་དུའང་། ཡུལ་ལ་ཁོ་ཅི་ཏོང་ལོན་ལ་དེ་ཟུག་ག་ཡོང་ན་མ་ན་སྟེ་ག་ཞོན་ཞོན་སོང་མ་ན་ཀྲི་མ་ཀྲི་སྟར་ཆག་གསུམ་ད་མ་ན། དེ་དང་མ་ན་ཧྲིག་ཕིག་བཏང་བཏང་ཙོགས་བསྟན་འཛིན་ཉི་མ། བསྟན་འཛིན་ཉི་མ་ཅོབ་ར་སི་མ་ན། ཏ་སིལ་ལི་ཅོབ་ར་སི། དེ་ཀ་ན་མ་འབབ་ས་སྟར་ཆག་གསུམ་གསུམ་ཞིག་མ་ན་གོ་བ་ཡིན་ན་མེམ་བར་ཡིན་ན་དོང་ལ་བཏང་བཏང་ཀྱག་ཉེ་རང་ཡིན་མ་ན་འཕྲོག་བཏང་ཀྱག་མ་ན། སོང་པ་ད་དུ་པུ་ལིས་སོང་བོ་ཟ་འཇིགས་ཤུགས་པ་ཚང་ཡིན་ནི་ད་ཁྱེད་རང་ཡུལ་ལ་ཁྱེད་ན་མེ་ཏོག་ཡིན། ཁྱེད་རི་ཡུལ་ལ་མི་ས་སི་ཟུ་བ་པུ་ར་ཡུལ་པ་ལྕགས་ཐག་ཐག་སེ། འདི་ན་ལེ་ཁྱེར་ལེ་ན་ཨ་རུ་ཁྱེར་སྐར་རྡོ་ཁྱེར་སྐར་རྡོ་ན་ཁ་ཆུ་ལ་ཁྱེར་ཏེ་ཡུལ་པ་ཡི་བཙོན་ལ་ཅན་ཟེར་པ་སོང་ན། མ་ན་ཨི་ཝན་འཕྲོག་སྟངས་ལོག་མ་ན་ཚེ་འགྲོག་ཞུགས་ཀྱག་ད་དེ་ན་ཟིལ་ད་ས་ཡ་བང་ཞུགས་སེ་ཀྱག་གོ་བང་ཡོད་ཀྱག་ཡོད་ཀྱག་ཁ་དྲག་པ་དེ་ཚང་མ་ཡོད་ཀྱག་ཧ་ན་ཁ་ཇག་པེག་པ་སེ་སྐད་པོ་ཤེས་ས་མེད་ཀྱག་ཁ་ཆུལ་པེག་ཡོད་པི་ན་ཅིན་ཡོད་པི་ན་བསམ་འཆར་མ་ན་ཁ་ཆུལ་པ་ཡོད་ཀ་ནི་སྤེ་ར་ཅང་སེ། འོ་དེ་ཡ་ཟུག་པོ་ལེ་སྐར་མ་གཅིག་པ། ཁྱེད་ནང་ང་ད་བལ་ཏིག་ཡོད་ཁན་ན་ང་ཏི་སྐར་རྡོ་པེག་ཡིན་མིན་ན་གིལ་གིད་པིན་ན་ཡ་གང་བ་དེ་ཚ་ལ་དྭགས་ཅིག་ཅིག་ཡིན་ནོག་པ་ད། ཨ་མདོ་གཉིས་སེ་ན་ཡོད་པིན་ན་བསམ་འཆར། སོང་པ་ད་ཅི་ནང་མེད་ནང་སྐད་པོ་ཇག་པེག་མང་པོ་ཨེ་ནེ་དེ་ཀ་སྣན་མ་ཨི་ཝན་འཕྲོག་ས་ཡ་ལེ། ཁྱེད་ཅག་ཡུལ་པ་ཁྱེད་ནང་བིལ་ཀུལ་ལྕགས་ཐག་ཐག་སེ་ཁྱེར་ཡིན། ད་ཏོ་མ་མོལ་རྒྱུ་ཐབས་ཅིག་ཟ་ཅི་ཟ། དོ་མེད་ན་ཁྱེད་ནང་ང་སྐྱིར་མོ། 50,000 ཟེར་ཀྱག་མ་ཟེར་ས་ཡ་ལེ། སྐྱིར་མོ་50,000 ཟེར་པ་ཙ་ན་སྐྱིར་མོ་50་དེ་ཙ་ན་ཡ་ལེ་ཏིང་མོ་སྒང་ཡུལ་ན་མ་བིང་ཀྱག་ལོ་ལེ། སྐྱིར་མོ་50་ཏིང་མོ་སྒང་ཡུལ་ན་མ་བིང་ཀྱག་ཏིང་མོ་སྒང་ཡུལ་ན་མ་བིང་ང་། རི་རྫོང་དགོན་པ་ཁྱེད་ན་བུ་ལོན་འཛུམ་མ་སོང་སོང་ཀ། ཟིལ་ད་སའི་བའི་ལམ་ཇུས་ཁྱག་ད་ཡུལ་ན་མེད་འདུག་སོང་། ཀ་ཐང་ཏི་ཚང་མ་ཟུམ་སེ་ལྕགས་ཐག་ཐག་སེ། ཁྱེར་ན་ལེ་ཡ་སྐོར་ན་སྐར་རྡོ་ས་ཁ་ཆུ་ལ་སྐོར་འདུག་ན་ཅི་བ་ཅན། མ་ན་དོ་སང་ཁོང་གི་ཅི་ཟེར་ཁན་པོ་བཏང་སེ་འདི་ཡུལ་ན་མ་ན་ཐབས་ཤོ་སེ་འདི་ཡ་ཟུག་པོ་ཁོ་རང་རྙོག་དྲ་ཁོ་རང་མེད་ཁན་ཅོ་ན་རྒྱལ་ད་རྒྱུ་རྒྱུ་ཡུལ་ན་ནི་བིང་ཆ་མེད་ནོག་སྐྱིར་མོ་50། ད་རི་རྫོང་དགོན་པའི་ཀ་བུ་ལོན་འཛུམ་མ་སོང་ཟེར་པ་མ་ན་ལྟ་སྐྱོད་ནས་སུ་ལམ་བཅུག་ནང་ཏིག་ཅིག་ཉིན་ཞིག་རི་རྫོང་དགོན་པ་བུ་ལོན་འཛུམ་མ་ནི་བཏང་ཁག་ཡ་སྐྱིར་མོ་50་ལེ། ཡུལ་ན་མ་བིང་ཀྱག་ཟེར་ནོག་ད་རི་ཟེར་ན། དེ་ནས་ཡང་ཅིག་ཅིག་ཟེར་ཀྱག་ངེ་ན། དཔོན་པོ་མཁྱེན་ཟིལ་དར་མཁྱེན་མ་ན། དེ་ཚེ་འཕེལ་ཁོ་མི་མ་ན། ཙ་པིག་གྱོང་བར་ཡང་ཡིན་ནོག་ཧམ་པ་ཅན་ཡང་ཡིན་ནོག་ཁོ་ཅི་ན་ཁ་ཆུ་ལ་སོང་སེ་བཙོན་ན་འདྲ་ས་འདུག་སེ་མ་ན། མཐོན་པོ་མང་མོ་ནང་ཟེར་སེ་ཡོང་ཁན་སྐད་ཅིག་ཡང་སྐྱ་བ་སྐྱོ་བེག་ཤེས་ས་ནོག་འདི་དུས་སྤི་ཀ་དེ་ཚེ་འཕེལ་ལ་ཅིག་བོས་ན་ང་ཏང་། ཁོ་གཅིག་ཏུ་ལ་རྫོགས་ཐབས་ཤིག་མི་ཤོ་ཧེ་འདི་གཉིས་ཀ་ལ་ཟེར་པ་ཚང་ན། ཨེ་ནེ་ཟིལ་དར་ས་ཧེ་བི་སང་འོ་དེ་སྤེ་རེ་ནང་ཅི་དྲག་ཨ་སིལ་ད་ད་ཁོ་མཐུན་མ་མཐུན་གྱོང་པོ་ཅི་ཡོད་སྔ་ལ་ཅི་ཆ་ནང་སོང་། དེའི་ཐོག་པོ་མ་ང་ཏང་ཁྱེད་ན་ཡུལ་ལ་མ་ན་ཉན་ཧྲན་ཏེ་ཡོངས་པ་ན་དགྲ་ཧྲན་ཏེ་བོ་སེ་ཁྱོང་། ཡོང་བ་ཡི་ཁོ་རྐུན་མ་ཡང་ཁོ་དྲིན་ཅན་ཡིན་ནོག་པ་ཡོང་མི་ཡོང་ཟེར་པ་སང་ན། མ་ན་ཡོང་ཟེར་པ་གཏོང་བོས་པ་གཏོང་ཟེར་པ་ལ་གོ་ལ་གོ་ལྟ་ཡོད་ནས་ཨ་པོ་ཚེ་འཕེལ་ལ་བོ་ས་བཏང་སྐྱག་ངེ་ན་ནི། ཨེ་ནེ་ནི་ཀ་ཨ་པོ་ཚེ་ལེབ་ཀྱག་ཨ་པོ་ཚེ་འཕེལ་ལི་ཀ། ཨེ་ནེ་མ་ན་ཅི་འདུག་ཟེར་པ་ད་ནི་མ་ན་ཨ་ཞང་ཚེ་འཕེལ་ལེ་ཇུ་མ་ན་པད་མེ་སྤར་འདུག་ལེ་ཨ་ན་ཡུལ་ལ་ནི་པུ་ལིས་ལེབ་སེ་མ་ན། ཨེ་ནེ་སུ་ནོག་པུ་ལིས་པོ་ཟེར་པ་ཅིག་འདུག་ལེ་མ་ན་འདི་ཀ་སྐར་མ་ཏག་ཁན་ཅིག་འདུག་འདི་ཀ་དེ་ནེ་འདུག་མི་མ་ན་བཟོ་སྟེ་འཐུང་སྟེ་ཟེར་ཆ་མེད་འདུག་མི་འདུག་ལེ་མ་ན་ཁྱེད་ཅག་ཡུལ་པ་མ་ན་ལྕགས་ཐག་ཐག་སེ་མ་ན་ག་རང་ལ་དྭགས་ལུང་སེ་ན་ཧྲུལ་བ་མ་ཚད་སྐར་རྡོ་ཁྱེར་རེ་ཧྲུལ་ཡིན་དེ་ན་ཁ་ཆུ་ལ་ཁྱེར་རེ་བཙོན་ལ་བསྟན་ཟེར་འདུག་ལེ་མ་ན། མ་ན་ད་ན་ནི་མ་ན་མེ་འདུག་འདུག་ད་ལེ་མེ་སྤར་རེ་འདུག་མ་ན། ཨེ་ནེ་ཅི་ཟེར་འདུག་ཟིལ་དར་མུན་གོ་བ་འོ་ནི་ཅི་ཟེར་འདུག་ཟེར་པ་མ་ན་ཅི་ཟེར་ལེ་ཇག་པེག་པ་སེ་ཁོ་ཅི་ཟེར་སྐད་པང་ཤེས་ས་མི་འདུག་སྐྱིར་མོ་50་སྟོད་དེ་ནི་ཡིན་ནོག་ཟེར་འདུག་ལེ། ཨེ་ནེ་བཏང་ས་སྐྱིར་མོ་50་པ། 50་མ་བཏང་ལེ་མ་ན་ཨ་རུ། རི་རྫོང་དགོན་པ་བུ་ལོན་ལ་ལམ་བཅུག་སེ་ཡོད་མ་ན་པ་ཅིག་ཧ་མ་ཁོ་ཅི་པ་བཏང་ལ། ཁོ་ང་ཟེར་ཡིན་པ། ཝ་ཇ་ཀྱ་ཧེ་ཟེར་ཡིན་པ་ང་ཚེ་ཁྱེད་རང་ང་དག་ས་ཡོང་བ་འགྲུལ་ཡང་ལོ་ཡ་ལེ། སྤ་ཅིག་མ་ན། ཨ་མི་སོང་ཀྱག་ དེ་ད་ནག་དུ་ལའོ་ལའོ་ཁོ་ཧེད་གོན་ནེ་གོན་ལག་པོན་ལག་སྤོ་སེ་སུ་རོག་གི་བུད་གོན་ནེ་ངེ་ན་རྟ་ནག་པོ་ཞོན་ནེ་ལེབ་ལོ་བན་ཅིག་ན་ནི། ཨ་དེ་དེ་དེ་ནག་ཁུག་སྤི་ལོལ་དར་ནང་ལོན་ཅིག་ཟེར་བ་སོང་། འོ་ཟང་ཅིག་སྟིང་མ་ཡུག་སེ་ང་ནང་མཉམ་པོ་འགྲུལ་པ་ཟེར་རེ་ཟེར་བ་སོང་ཧེ་ཟེར་རག་ལོ་ངེ་ན་ད་རུང་། ཡུས་པ་ཧ་མི་ལོལ་དར་ནི་ག་སོང་ཀྱག་ངེ་ན་ནི་དག་ས་རང་མེ་མེ་ཚེ་པེ་ལི་ཡོང་ལོ་དེ་ཟུག་ཟུག་སོང་ལོལ་དར་ནང་ལེབ་ཀ་ནོག་དེ་ཀ་རེ། པ་ཡེ་ལོལ་དར་ནི་ཡིན་སྐད་མེ་མེ་ནག་དུ་ལེབ་པ་ངེ་ན་ལར་ས་ཧེད་གོན་ནེ་ད་ཕརསྟ་ཊའིམ་དེ་དེ་བག་སོ་ནི་འཛིང་མའི་སྟིང་ན་ཁེན་ན། ང་ཏང་གདོང་ཐུག་སོང་སེན་ཀྱག་ཟིལ་དར་ནང་འགོ་པ་ནང་མེམ་བར་ནང་དེ་ཚང་མ་ད་སྔ་ནི་ཁོ་རང་ཅི་ཆ་ནང་སོང་ཡུལ་ལ་ཁེན་ནང་དགྲ་ཡོངས་ཡུལ་ལ་དཀགས་པོ་སོང་། དུ་ཁེན་ན་ཚང་མ་ལོག་སེ་ད་དུ་ལ་རྫོགས་ཐབས་ཆོར་གོ་ཤ་ནོག་ཟེར་པ་ཅིག་མ་ན་སྔ་ནི་དེ་མི་མཐུན་པའི་སྡེ་ནང་དེ་མཐུན་པའི་སྡེ་དེ་ཚང་མ་རྗེ་དེ་ནང་འདི་པུ་ལིས་གཉིས་ཀ་ལ་ཅི་ཆོ་ཆ་འདི་ཅ་ལུང་ཡིན། དག་ས་དེ་ང་ཏང་དེ་མི་གྲོངས་མཁན་པོ་ལ་ཅི་ཙམ་ཅན་ཟེར་མཁན་པོ། དེ་ནས་སྤེ་ར་དེ་ལུས་ཀྱག་ད་ལེ། བུ་ལོན་ཐོབ་ཆ་ན་མེད་ན་རི་རྫོང་དགོན་པ་ན། སོང་པ་དེ་ཡ་དེ་ཡ་ད་པད། ལར་ས་ཁོ་རང་ཀིར་ཀིར་སྐོར་རིན་ང་ནང་ཤུགས་བསྟན་ནི་སྟམ་པའི་སྐྱིལ་ཡོད་ཀྱག་ངེ་ན་པུ་ལིས་ངུན་ནི་དེ་ཚང་མ་ཀན་ཀན་དར་ཆོད་ཙོག་དེ་ཀ། མ་ན་ཡོད་མཁན་མོ་ཚང་མ། དེ་ག་ཡེ་ནི་ཨ་པོ་ཚེ་འཕེལ་ལེབ་ཀྱག་ད་གུ་རི་ཀ་མ་འབས་པ་ངེ་ན་ལེ་མ་ན། དུ་ལ་ཐམ་དོ་ལེ། वजह क्या है ཟེར་ལོ་ངེ་ན་སྟེ་མ་ན་པུ་ལིས་པོ་ལ་ནི་མ་ན། མ་ན་མུ་ཡུ་དི་མ་འབས་པ་སྟེ་ག་ན་མ་ན་མ་འབས་པ། མདུན་ལོངས་སེ་ནང་མ་ན་དུ་ལ་ཐམ་དུ་པར། མ་ན་དུ་ལོངས་སྡམ་པ་བཏང་སེ་ནང་། वजह क्या है ཟེར་ལོ་ངེ་ན། ཡོད་པ་སང་ན་वजह क्या है། འདི་ཀ་མི་སད་ཙོག་དུག་སོང་སོག་ག་དུག་སོང་སོག་ཡོད་པ་སང་ན། མི་སད་ན་ཁེ་ན་ཁེ་ན་འདི་ཀ་ཅང་མི་སད་ཆ་སི་མ་ན་ང་ཅི་ལ་དྭགས་སི་ཁྲིམས་ཀ་ཡོང་ཆ་མིན་མ་ན། དུ་ལ་ལག་ཐལ་ལ་སོང་སེ་ཟེར་ཆན། དོ་ལ་ཅང་ཡོང་ཆ་མིན། ཀ་ནུན་ཡིན་ན། འོ་དོ་ལ་མི་སད་མཁན། ང་ཏང་མིང་ནང་བསམ་པ་བཏང་སེ་སད་མཁན་ནང་དེ་ན་ཟུ་རྒྱ་མ་ཐོག་ལ་ཆ་མཁན་ནི་སེ་ན་མ་ཧྲན་ཏེ་ཁྱད་དང་ཅན། དུ་ཚང་མ་ང་ཤེས་སེ་ཁྱེད་རང་ཨ་མ་ཁོ་ཨ་ཀིར་མོར་50་བཏང་ཆ་ན། དུ་ཙོག་གུན་མེ་ན་ཁ་ཆུ་ལི་མ་ན། ཧྲང་གུན་ནི་ན་མ་ན་ག་དིན་འགྲུལ་ཅན་མ་ན་ཁྱི་ཁྱི་དིན་མྱོང་ཆ་མིན། ཁོ་ཨར་ཁ་1000་50་བཏང་ཆ་ན། ང་ནང་གཅིག་ཨ་ཡི་དེ་ལྷོལ་དར་ནང་གཉིས། དེ་སྐ་ལ་དེ་ན་ཁོ་རི་ཀ་མི་གཙང་བ་བིང་བིང་མ་ན་མེར་མེར་ཆེ་ཆེ་ང་ཅང་སྐ་ཏང་ད་ཏང་སེ་ན་ཁུ་དེ། ཅང་ང་ཅ་ཀིར་མོ་50་མི་དགོས། ཀིར་མོ་20་དང་ཁ་ཆུ་ལ་སོང་སེ་ནང་དེ་ཤུ་གུ་ཚང་མ་དེ་སྤེ་ར་ཚང་མ་ཅང་མེད་མཁན་ཅོ་སེ་ན་ཡོད་ངས། དེ་སྐ་ལ་ཏང་ཆ་ན་ཀིར་མོ་50། མ་ན་ཁྱོམ་ཤུགས་སེ་ཏ་ཡ་ཡོང་ལ་ལྷོལ་དར། སྤ་ཅིག་དེ་ཀ་ལ་བབས་སེ་དང་པོ་པ་ཐམས་ཅད་སྐོར་པ་बस बस हो गया, गाँव वालों ने जो करना है वही अच्छा होता है, मैं तो इसको समझा रहा था। ང་སང་ཟེར་པ་ཡུ་དེའུ་ནས་མ་ན་ད་ཡུ་རི་ཆི་མི་སོང་སེ་ཅི་ད་ཆ་སྐན་ཅི་དེའུ་རྒྱལ་ཆན་ཟེར་པ། ད་ན་མ་ན་ཡི་མི་ཟེར་རེ་གོ་མེ་ཞུ་ཡ་ད་ལེ་ཟེར་པ་མ་ན། ཨ་དེ་ཨ་བ་དར་བ་ཏུར་ཏུག་པ་ཡིན་ན་ག་བོད་པ་ཡིན་མ་ན། ད་པིས་ཁ་སྐྱོང་པར་ཡོད་ཀྱང་ང་ཏི་ཀར་གིལ་པོ་ད་ཡིན་ཏིང་མི། ཡོད་པ་ཅིག་ཡ་ཡེ་ནས་གཉིས་ཀ་དེ་ཀ་ཤོར་ལོ་ཉེ་རང་ལེ་པད་ད་པོ་མ་ནས་ཨི་མན་འཕྲོག་ལོ་མ་ན། ག་ནས་འོང་ཆ་ནི་ད་འོང་ད་ཧོར་ཐོང་ས་མ་འོང་སྐྱག་དེ་ད་ཨ་ན་ཐོ་ར་ཟུག་པ་ལ་རི་རྫོང་ན་བུ་ལོན་ཁུ་རེ་སླེབས། པེ་ནེ་མ་རྒྱག་རྒྱག་ལེ། ཅིག་ཅིག་པེ་ནེ་མང་པོ་ད། ཨ་པོ་ཚེ་འཕེལ་ལི་ངད་པོ་ནང་ཤུགས་སྤི་ཀ་ཉེ་རང་ལེ་ཨ་མེ་ཁེ་རྐུན་མ་ཙོགས་གུན། ཁ་ཆུ་ལི་ཧྲང་གུན་ནི་ན་དུ་གུན་ག་ཆ་ཡོང་ཆན་ཁོ་མི་ཟ། वजह क्या है ཟེར་མ་ངས། མ་ནང་ཅིག་ཨ་ཡི་དེ་ལྷོལ་དར་ནང་གཉིས་ཟེར་ན་ལོ་དང་། ད་དུ་མ་ཏག་ལ་ཡོད་ན་ཁོ་ར་མ་ཐུབ་ན་ཡ་ཐུ་ལ་ད་པིག་ལྷོལ་དར་ནང་ཡ་ཐུ་ཡོང་ཟེར་ནོག་ཡིན་མ་རེད། སོང་མ་ས་འོ་དི་ཀ་ར་ནི་མེ་མེ་སེ་པེ་པད། འོ་ཡོད་ད་ཀ་ཤུགས་ཉེ་ན་ལེ། དེ་ཀ་ར་ཡང་མ་ན་ཡང་ཚ་པིག་ཁོ་མེ་མེ་ཡང་ཨ་ཟུག་སོང་ཀྱག་ལེ། མི་ཚང་མས་ད་ཚོ་ལི་ན་འོ་དྲག་པོ་དེ་འོ་ན་ཁོ་ཨང་མ་ན་ད། མི་ང་ན་སང་གཏོང་ཟེ་ཡོད་ནང་མ་ན་ཡང་ཡུལ་ལ་དགོས་པའི་བཞག་ཕན་ཐོགས་པའི་བཞག་ཁོ་མེད་ན་མེད་ཐབས་མི་འདུག་དེ་རིང་གི་ཐོག་པའི་ན་ད་ཁོ་ཡེ་ནས་མ་ན་ཁོ་དཔའ་བོ་འདུག་ཟེར་ཁ་ནང་ཡང་ཡོང་སྐྱག་ཉེ་རང་ལེ། མ་གར་ཨི་གནས་ལུགས་པོ་ཡང་མེ་མེ་རྒྱལ་ལ་འདུག་ཟེར་མཁན་ནང་ཡང་ཚ་པིག་འཇོག་བདེ་ཆ་མཁན་པོ་མ་མང་པོའི་ཡུན་ན་རིང་སྐྱག། དེ་ཐིག་ན་ཡང་གནས་ལུགས་ཅིག་ཅིག་ཅིག་ཡོང་སྐྱག། དེ་གནས་ལུགས་པའི་ཀ་ན་དེ་ནས་མེ་མེ་ཚེ་འཕེལ་ནང་མེ་མེ་ཚེ་འཕེལ་ལི་མི་ཚེ་ན་ཁེ་ན་བདེན་པའི་དེ་ནས་མ་ན་ཡང་མ་འགྱུར་བ་ཧྲན་ཏེ་ཡོང་སྐྱག་མ་ན། དེའོ་རྟིང་མ་ཁག་པའི་ན་ངེད་ཅག་ཚང་མ་ཡང་སན་ཆ་ད་ཕུལ་ཡིན། དེ་རིང་ཨིན་ད་ཚིག་ཡུ་ཨང་མ་རིང་མོ་སོང་། ཐུར་དགོངས་པ་མ་སོང་། ཇུ་ལེ་ཚང་མ་ལ། ཁག་ལྔ་པ་སྐྱོད། ཁག་དྲུག་པ་ཁུ་རེ་ཡང་མཇལ་ཡིན། དེ་ཚག་པ་ཚང་མ་ལ་ཇུ་ལེ། གང་འོ་ནི་ཨི་ཅེ་ནལ་པོ་སབ་སི་ཀ་རའིབ་མ་མཛད་ད་ཡོད་སབ་སི་ཀ་རའིབ་མཛད། ཨིན་ན་མ་འགྲིག་པ་ཆད་པ་ལྷག་པ་མེད་པ་འཁྲུལ་པ་སུ་ཨ་ཕོག་ཆ་སྐྱོད་ཡོད་ན་ཐུར་དགོངས་པ་མ་སོང་། སྙིང་ཐག་པ་ན་ང་ཁེ་ན་དགོངས་པ་ཞུ་ཡིན། ཇུ་ལེ་ཚང་མ་ལ།